ଆମକୁ ତ ନାରୀ ମାନକେ ପ୍ରଶ୍ନ କରୁଛୁ। ହଏ, ହଏ। ଆମେ ହେଲେ କାଇଁକି ଛାଡ଼ମା? କାଇଁ ହେଲା ଲୋ? ଏନ୍ତା ଜିନିଷଟେ ପଚରାମା ଯେ। କେନ୍ତା ପଚରାମା ଜାନିଛ? ଆମର ଘରୁ ଛାଡ଼ିକିନା ତାକର ଘରକେ ଯେନ୍ତା ପଲେଇ। ଇହାଦେ ଅଲବତ ପଲାବେ। ଏ ବାବୁ। ଆମେ ଯ ନେଇ ବୋଇଲେ ବି ପଲାବେ। ଏ ଗୁଟେ କଥା। କାଇଁ ହେଲା ଲୋ? ଆମର ନାରୀ ମାନଙ୍କର ଆର୍ ପୁରୁଷ ମାନଙ୍କର କଥାଟେ ପଚରାମା। ହେନ୍ତା କାଁ? ବାବୁ ଗୋ। ହଁ। ଇହାଦେ କେନ୍ତା ହେବା? ମତେ ନାଇଁ ପଚର। ମାମୁଁ ଘରକେ ଭଞ୍ଜା ଯିବା। ଇହାଦେ କେନ୍ତା ହେବା? ହେ ମୋର ପ୍ରଶ୍ନ ଶୁନଲେ ହେବ କାବା, ଇହାଦେ କେନ୍ତା ହେବା? ନାଇଁ, ହେତାକେ ପଚରା, ମୁଇଁ ନାଇଁ ମା। ଏ ନନି, ଆଗୋ ବାବୁ, ମ୍ୟୁଜିକ ସେ, ଇହାଦେ କେନ୍ତା ହେବା? ଇହାଦେ କେନ୍ତା ହେବା? ହେ ମୋର ପ୍ରଶ୍ନ ଶୁନଲେ ହେବ କାବା, ଇହାଦେ କେନ୍ତା ହେବା? ମୋର ପ୍ରଶ୍ନ ଶୁନଲେ ହେବ କାବା, ଇହାଦେ କେନ୍ତା ହେବା? ଆଗୋ, ତୁମେ ହେ ଲକ୍ଷ୍ମୀ ମୁଡ଼ିଆ ସାଙ୍ଗେ ଆଇଲେ ବି ନାଇଁ ପାର। କିଏ କହଲା? ହେଟା ତ ପରମ ରାତ କଧୁରଟା। ଫୋନ କନି ନ ଆଲା ନ ଦେଖୁତା ହେ, ଆଗାଡି ବୋଲେ। ଏ ନନି, ସହି ନି ପାରଲି, ପଡ଼ଲା ନ ବୋଲେ। ଦୁଇ ଭାଇ ହେମୁ। ଆଜି ଦୁଇ ଭାଇ ନାଇଁ। ତିନ୍ ଜଣ ହବ। ହଁ। ତିନ୍ ଜଣ ହବ। ହଁ। ହେଲେ ତମେ ତିନ୍ ତିନ୍ ଜଣ ହେଲେ କାଁ କରବ? ଦୁର୍ଗା ରୂପ ଯେତେବେଲେ ଧାରଣ କରମି, କା ରୂପ? ଦୁର୍ଗା ରୂପ ଧାରଣ କରମି। ତମେ ଦୁର୍ଗା ରୂପ ଧାରଣ କରବ? ଆମେ କା ରୂପ ହେମା? ମୁଇଁ ମହିଷାସୁର ହେମି। ମହିଷାସୁର ହେଲେ କେନ୍ତା କରି ବଧ କରାଯାଏସି ଜାନଛ କି ନାଇଁ? ଯେନ୍ତା କରି ବି ବଧ କର। ମହିଷାସୁରକେ ମାରବାର ସରଳ ଉପାୟ ରାଧା। ମଲେ ମରମି ପଛେ। ହଁ। ଆରେ ହେ, ସବୁ ଟିକେ ଦେଖିକରି ମରମି। ହଁ। ସବୁ ଦେଖିକରି ମରବ। ନନି ଲୋ। ଆର୍ କେତେ ପ୍ରକାର ପୁରୁଷ ମୋହନ ଗୋ, କେତେ ପ୍ରକାର ଯେ ନାରୀ ମୋହନ ଗୋ, କେଉଁ ନାରୀ ପାଇଁ କେଉଁ ପୁରୁଷର, କେଉଁ ପୁରୁଷର ପାଇଁ କେଉଁ ନାରୀ ଯୋଗ୍ୟ ହେବ ଏହା କହ ମୋହନ ଗୋ, ଆରେ ଯୋଗ୍ୟ ହେବ ଏହା କହ ମୋହନ ଗୋ। ଟିକେ ଥାକଲେ ଏତେ ରୁବାବ, ଇ ଟିକେ ଥାକଲେ ଏତେ ରୁବାବ। କାଁ ବୋଇଲୁ? ନନିର, ଯଦି କୃଷ୍ଣ ଭଗବାନ ଆସିଛନ୍ ବୋଇଲେ, ସଂସାରରେ କେତେ ପ୍ରକାର ପୁରୁଷ ଅଛନ୍? କେତେ ପ୍ରକାର ନାରୀ ଅଛନ୍? କେନ୍ ପୁରୁଷ ଲାଗି କେନ୍ ନାରୀ ଯୋଗ୍ୟ? ଯୋଗ୍ୟ। ମାନେ ଠିକ୍ ରହିସି, କହବ। ସୁସମ୍ପର୍କ ରହିପାରବା। କେତେ ପ୍ରକାର ପୁରୁଷ ଅଛନ୍, କେତେ ପ୍ରକାର ନାରୀ ଅଛନ୍, କେନ୍ ପୁରୁଷ ଲାଗି କେନ୍ ନାରୀ ଯୋଗ୍ୟ ଆଏ, ଇ କଥା ଯଦି ବୁଝେଇ ଦେବେ, ତାହେଲେ ଜାନମା କେନ୍ତା କୃଷ୍ଣ ଭଗବାନ ଯେ। ଏ ମା ମାନେ, ତୁମେ ଯଦି ଗଲବେ ଡଙ୍ଗ ବନ୍ଦ କର। କେତେ ପ୍ରକାର ନାରୀ ଆର୍ କେତେ ପ୍ରକାର ପୁରୁଷ। ହ୍ୟାଲୋ। ଏ ମୋର ରାଧା ମାଇ ଗୋ, ମାଇ ଗୋ ରାଧା ମାଇ ଗୋ, ମତେ କବାଟ ନେଇ ଖୋଲି ଦେଲୁ। ଶୁନ ଶୁନ ରାଧା ମାଇ ଗୋ, ମତେ କବାଟ ନାଇଁ ଖୁଲି ଦେଲୁ। ଆରେ ଭଞ୍ଜା ବୋଲି ଟିକେ ନାଇଁ ଭାବିଲୁ। ଆରେ ଭଞ୍ଜା ବୋଲି ଟିକେ ନାଇଁ ଭାବିଲୁ। ମୋର୍ ରାଧା ମାଇ ଗୋ, ତୋର୍ ମହତ ତୁଇ ସାରି ଦେଲୁ। କାଁ ହେଲା ଗୋ? ଏ ବାବୁ। କିଛି ନାଇଁ ଗୋ ମା। ତୁମାର କବାଟ ନାଇଁ ଖୁଲେ। ଭଞ୍ଜା ବୋଲିକରି ଟିକେ ବି ନି ଜାନଲ, ମୋର୍ ଇଜତ ମହତ ନଉଛ ଏତ୍କି ଲୁକେ। ଏ ପିଲା, କହୁଛ ବେଲେ ଟିକେ ନ ଖୁଲି ଦଉ। ଟିକେ ଯେ କେରେଇ ଦିଅ ତ, ମୁଇଁ ହେଲେ ଯାଇକରି ପଲେଇ ଆଇମି ନା। ହଇ। ସଖା। ହଁ, ହଁ। ଯେ ଇଟା କାଁ ବୋଲିକରି କହେସନ୍ ଗୋ? କାଁ ବୋଲସନ୍? ଇଧର ଗୀତ ଟିକେ ହେଲେ ଗା ତ, କାଁ ବୋଲୁଛେ ମୁଇଁ ଯେ। କାଁ ବୋଲୁଛନ୍? ସଖା। କାଁ ହେଲା? ଏ ନନି। କାଁ ବୋଲୁଛନ୍? ଗାଡ଼ଛୁଆର ଇର୍ଖିଆ ରେ ମୋତି ମୋର୍ ଘରକେ ବୁଡ଼ାଲୁ। ଆର୍ ସୁନା ରୂପା ନେଇ ଗହନା କଲୁ। ଆର୍ ସୁନା ରୂପା ନେଇ ଗହନା କଲୁ। ଏଥିରେ ତ ହସି ହସି କହୁଛୁ। ଗାଡ଼ଛୁଆ ଗଣେଶ୍ୱର ରେ, ମୋର୍ ଘରକେ ମୋର୍ ପିଆଲୁ। ସଖା। ଟିକେ ବୁଡ଼େଇ ଦେବି ବୋଲେ ନି, କିରକିରେ କିରକିରେ କାନ୍ଦୁଥିବୁ। ହେନ୍ତା କାଏ? ଏ ମୋର୍ ସପୁର ମୁହିଁ ଗୋ, ମତେ କବାଟ ନାଇଁ ଖୁଲି ଦେଲୁ। ରାଧା ମୋର୍ ସୁନା ଗୁରି ଗୋ, ମତେ କବାଟ ନାଇଁ ଖୁଲି ଦେଲୁ। ଆରେ ତିଲୁକେ ଇଜତ ମହତ ନେଲୁ। ଆରେ ଭଞ୍ଜା ବୋଲି ଟିକେ ନାଇଁ ଜାନିଲୁ ଗୋ, ନାଇଁ ଜାନିଲୁ। ଏ ମୋର୍ ରାଧା ମାଇ ଗୋ, ମତେ ଜାନି ଜାନି ନିନ୍ଦା କଲୁ। ଏ ମୋର୍ ରାଧା ମାଇ ଗୋ, ତୋର୍ ଭଞ୍ଜାକେ ତୁଇ ନିନ୍ଦା କଲୁ। ଏ ରେ! ବିଲାସପୁର ଆଡ଼କେ ଆସିଛ ନା? ହଁ। ବିଲାସପୁର ଆଡ଼କେ ଆସିଛ ନା? ସତେ କାଏ? ମାଇ ଭଞ୍ଜା ଘିଚା ତ ନା? ହେଇଥିବା। ଏ ମାଲି ଘର ଫୁଲ ବଗିଚା। ହଁ। ଏ ମାଲି ଘର ଫୁଲ ବଗିଚା। ସତେ କାଏ? ମାଇ ଭଞ୍ଜା ଘୁଚାଇ ଯା। ଲାଜା ନା। କେନ୍ତା ମଜା। ଲାଜା ନା ମୋର୍ କାନ। ଏ ରେ! ହଁ। କାହିଁ ଯାଇଥିଲୁ ବନ ତଲେ? କାଁ ବୋଇଲା? କାହିଁ ଯାଇଥିଲୁ ବନ ତଲେ? ନାଇଁ ଯାଇତୁ। କାହିଁ ଯାଇଥିଲୁ ବନ ତଲେ? ଦୁଇ, ଦୁଇ। ସକାଳ ଗଧୁଆ ଖିଆ ତଲେ। ହଁ। ସକାଳ ଗଧୁଆ ଖିଆ ତଲେ। ସତେ କାଏ? ପର୍ଦା ଶାଢ଼ୀ ପିନ୍ଧି ଯାଇଛୁ ବାଣୀ ରାନୀ ଗୋ। ହଁ। ଏ ବାଣୀ। ବାବା। ଏ ଯାଇ ତ। କିଏ ତ? ହେ ଗୋ ବାଣୀ। ହଁ। ଇ ଗାଁକେ ବୁଲି ଆସୁଛୁ ମନ କଲେ। ମାମୁ ଗୋ। ତୋର୍ ନମ୍ବର ଟିକେ ଦେ ତ। କାଣା? ତୋର୍ ନମ୍ବର ଟିକେ ଦେବୁ କା? ମୋର୍ ନମ୍ବର? ହଏ। ମୋରଟା ଲେଖମୁ? କରମି। ହଁ, ବିଚିତ୍ରର ବାର ରଖିଛେ। ମାମୁ ଗୋ, ହଁ। କିଛି ନାଇଁ ହେଲେ ମିସ୍ କଲ୍ ଟା ଖାଲି ମାରୁଥିବୁ। କିଛି ନାଇଁ, ମିସ୍ କଲ୍ ନାଇଁ। ଖାଲି ତୁଇ କାଣା କରବୁ ଜାନଛୁ? କାଣା ଗୋ? ମେସେଜ ଟିକେ କରିଦେବୁ, ଆଗ କର ହାଚିନ ବୋଲବୁ, ଦେଖବୁ କେନ୍ତା ହେବା ଆଜି। ସତେ ତ? ହଁ। ତ ଦୁନିଆରେ କେତେଟା ପୁରୁଷ ଆର୍ କେତେଟା ନାରୀ? ବେଶ, ବେଶ। ତ କେନ୍ ନାରୀକେ କେନ୍ ପୁରୁଷ ଯୋଗ୍ୟ? ହଁ। ଆଗୋ ପଦ୍ମିନୀ, ଶଙ୍ଖିନୀ ଗୋ ସଜନୀ, ଚିତ୍ରାଣୀ ଯେ ହସ୍ତିନୀ। ସତେ କାଏ? ଆର୍ ଶଶକ ମୃଗ ବୃଷକ ସଜନୀ, ଋଷଭ ଯେ ପୁଣି। ହଁ ରେ। ଆର୍ ଶଶକ ମୃଗ ବୃଷକ ସଜନୀ, ଅଶ୍ୱ ପୁରୁଷ ପୁଣି। ସଖା, ତ ପଦ୍ମିନୀ, ଚିତ୍ରାଣୀ, ହସ୍ତିନୀ। ହଁ। ସତେ କା? ଇ ଚାରଟା ନାରୀକେ ଚାରଟା ପୁରୁଷ। ହଁ, ହଁ। ଶଶକ, ଶୁଷ। ଅଶ୍ୱ ଆର୍ ବୃଷ। ବୃଷ। ଆଗୋ ମୋର୍ ଧନ, ହଁ। ଏ ମୋର୍ ଧନ ମାଲି ଗୋ, ତୁଇ ଶୁନ୍ କାନ୍ ପାରି ଦେଇ କର। ଏ କେନ୍ ନାରୀକେ ଗୋ, କେନ୍ ପୁରୁଷ ଯୁଗାଇ ଦେଲୁ। ହେ ମୋର୍ ବିଧାତା ଗୋ, କେନ୍ ପୁରୁଷ ବିଧାଇ ଦେଲୁ। ସଖା, ତ ପଦ୍ମିନୀ, ଚିତ୍ରାଣୀ, ହସ୍ତିନୀ, ଶଙ୍ଖିନୀ ଚାରଟା ନାରୀ। ବେଶ, ବେଶ। ଶଶକ, ବୃଷ, ମୃଗ ଆର୍ ଅଶ୍ୱ, ଇଟା ଚାରଟା ପୁରୁଷ। ଇଟା ଚାରଟା ପୁରୁଷ। ତ କେନ୍ ପୁରୁଷକେ କେନ୍ ସ୍ତ୍ରୀ ଯୋଗ୍ୟ? ନି, ତାକର୍ ନନୀକେ ମୋର୍ ଏନ୍ତା ପୁରୁଷଟେ ଦରକାର। ପଦ୍ମିନୀ ନାରୀର ଗୁଣ ଟିକେ କହିଦେମା। କହିଦେ। ଆଗୋ ପଦ୍ମିନୀ ନାରୀର ଗୁଣ ଗୋ ସଜନୀ କହେମି ତତେ ବୁଝାଇ। ଆର୍ ସକାଲ ପାଏଲେ ଛେରା ଦିଏ ଗୋ ସତ୍ କଥା କହେ ସେହି। ଆର୍ ସକାଲ ପାଏଲେ ଝାଏଁ କରି ଉଠେ ଗୋ ଛେରା ପହଁରା ଦିଏ ସେହି। ସଖା, ପଦ୍ମିନୀ ନାରୀ ସକାଲ କୁକୁରା ଡକାର ଉପରୁ ଉଠବ ଆର୍ ବାଧ୍ୟ ଖର୍ସି ନୋଡ଼ା ଟିକେ ଦେବା। ଯେ ପଦ୍ମିନୀ ନାରୀ କେନ୍ ପୁରୁଷ ଲାଗି ଯୋଗ୍ୟ ହେ? ହାଁ? କାଁ ବୋଇଲା? ଆର୍ ସଦା ସର୍ବଦା ସେ ସ୍ୱାମୀ ସେବା କରବା, ହଏ। ସଦା ସର୍ବଦା ଶାଶ ଶ୍ୱଶୁର ସେବା କରବା। ବାବୁ ଗୋ। ସଖା, ତ ପଦ୍ମିନୀ ନାରୀକେ କେନ୍ ପୁରୁଷ ଯୋଗ୍ୟ? କେନ୍ ପୁରୁଷ? ଏ ମୋର୍ ଧନ ମାଲି ଗୋ, ଏ ମୋର୍ ରାଧା ମାଇ ଗୋ, ସତେ ଶଶକକେ ବିହା କଲୁ। ଏ ମୋର୍ ସୁନ୍ଦରୀ ମାଇ ଗୋ, ସତେ ଶଶକକେ ବିହା କଲୁ। କିଏ ରେ? ଏ ହେ, ବାପ ମଲା ଦିନେ ପୁଅର ଦଶା। ବାପ ମଲା ଦିନେ ପୁଅର ଦଶା। ବାଟ କରି ଯା ସନ୍ନ୍ୟାସୀ ବସା। ବାଟ କରି ଯା ସନ୍ନ୍ୟାସୀ ବସା। ଝି ଯାଉଛେ ମା ଘର୍। ଝି ଯାଉଛେ ଶାଶ୍ ଘର୍। ମା ନୁରୁଛେ ନୂଆ ବର୍। ମା ନୁରୁଛେ ନୂଆ ବର୍। ପାଗର ସାବତୀ, আগর সাবতী, ଭାବର୍ ଚିହ୍ନା ଦେଇଥା ଯେ, କଲା କାହ୍ନୁ ସୋର୍ କରୁଥିବା ରାତି। କେନ୍ କଲା କାହ୍ନୁ ଗୋ? ଆର୍ କେ ନିଜେ ବାବୁ ମରାଡୁ ଗୁଛିଆ। କେତରା ହେଲେ ଏଇନା ଶାନ୍ତି ଲାଗ୍ବା ଗୋ? କାଁ ବୋଇଲୁ? ହେଟା ନାଁ କାଣା ଜାଣିଛୁ କି ନି? କଲା କାହ୍ନୁ ବଇଁଶୀଧାରୀ। ହଏ, ନୂଆଟା ଯୋଉ ବାହାରିଛେ ତ। ଅଷ୍ଟପାଟ ବଂଶୀ ଉପରେ ଦେଖୁଛୁ ରେ ମା, 16 ସହସ୍ର ଗୋପୀକେ ମୋହିତ କରନା ବାଲା ଏ ଗୁଟେ ଜୁଡ଼େ ରେ ହଁ ବଲବା। ଶୁନ୍ ତ, ହଁ। ମୂଲ ମହଦେ ଗଲା ଯେ ରାଣୀ ହେଇକରି ଘରେ। ରାଣୀ ହେଇକରି ଘରେ। ମୁଇଁ ଆଡଜଷ୍ଟ କର ରେ ବୋଲୁଛେ। ତ ରାଣୀ ମାଇକିନା। ହଁ। ସଖା, ହଁ। ତ ତାର୍ ଗୁଣ କହିଦେମି। ହଁ। ଶଶକ ପୁରୁଷକେ, ହଁ। ପଦ୍ମିନୀ ସ୍ତ୍ରୀ। ବେଶ, ବେଶ। ତାପରେ ଚିତ୍ରାଣୀ ନାରୀ ଆସିଗଲା। ହଁ। ଚିତ୍ରାଣୀ ନାରୀ କାହାକେ ବିହା ହେବା? ଏ ଶୁନ୍ ତ। ହଁ। ଏ ଜାଗା ଭ୍ୟାକେନ୍ସି ନାଇଁ ନ ବୋଲୁଛନ୍ ଯେ, ଇତାର କେନାଲର ପାଏନ୍ ଗୁନା ହେଇଛେ ବୋ, ନାହେଲେ ମୁଇଁ ବି ହଁ ବୋଲସି। ହଁ। ମାଲ ଛାଡ଼ବିଲା। ସଖା, ଆଗୋ ଚିତ୍ରାଣୀ ନାରୀର ଗୁଣ ଗୋ ସଜନୀ ମୁଇଁ କେତେ ମୁଇଁ କହିବି ଧନ। ମୁଇଁ କେତେ କହିବି ଧନ। ସଦା ସର୍ବଦା ଗୋ ତାହାର ଦେହରେ ଗୋ ଅଲଙ୍କାର ଖଞ୍ଜେ ଗୁଣ। ସଖା, ଚିତ୍ରାଣୀ ନାରୀ କେନ୍ତା କରବା? ଇ ସଦା ସର୍ବଦା ତାର୍ ଦିହିକେ ସଜେଇଥିବା। ତ ଶାଢ଼ୀ ନୂଆ ଜୁହ୍ନା ହେଲେ ଆର୍ ସେ ନି ପିନ୍ଧି। ତ ଯେନ୍ ଜିନିଷଟେ ପୁରୁଣା ହେଇଗଲେ ସେ କେଭେ ବି ଆର୍ ୟୁଜ୍ ନି କରେ। ତାହାକେ କହେସନ୍ ଚିତ୍ରାଣୀ ନାରୀ। ଆଗୋ ବାବୁ, ଶୁନ ତ, ଇ ଆମର୍ ନନୀକେ କେନ୍ତା କଲେ ପଦ୍ମିନୀ ନାରୀଟେ ବନାମୁ ବୋଲଛେ। ଆଗୋ, ତୁମର ନନୀର କଥା କହିଦେମି। ହଏ। ଟାଇମ୍ ଆର୍ କହିତେଲ୍ ଯାଉଛେ। ତମର ନନୀକେ କାଣା ବନାବ? ପଦ୍ମିନୀ ନାରୀଟେ ବନାବ। ପଦ୍ମିନୀ ନାରୀ। ହଁ। ଗୁଟେ କାମ କର, ମନ ମାସେ 2 ମାସ ଛାଡ଼ିଦବ। ହଁ। ବଢ଼ିଆ କାମ କରସି, ହେଟାକେ ନୂଆ ବନେଇଦେମି। ଯେ 15 ଦିନରେ ନି ହେଇପାରେ? 15 ଦିନରେ ନି ହୁଏ, ମାସେ 2 ମାସ। ସଖା, ତ ଚିତ୍ରାଣୀ ନାରୀ ସଦା ସର୍ବଦା ତାର ଦିହିକେ ସାଜି। ତମେ ମାସ ମାସ ସଙ୍ଗେ ରହୁଛ, ନି ବନେଇ ପାରବା। ସଖା, ଚିତ୍ରାଣୀ ନାରୀ ସଦା ସର୍ବଦା ତାର ଦିହିକେ ସଜେଇଥିବା। ସଜେଇଥିବା। ହେଲେ ତାହାକେ କେନ୍ ପୁରୁଷ ଦରକାର? ଆଗୋ ମୋର ଧନ। କୁହ ଗୋ ବାପୁ। ମୃଗ ପୁରୁଷକେ ବିବାହ ହେବ ସେ କି ଗୋ, ଶୁଣ ଦେଇ ମନ କର୍ଣ୍ଣ। ମାଇ ଗୋ, ଶୁଣ ଦେଇ ମନ କର୍ଣ୍ଣ। ସଖା, ଚିତ୍ରାଣୀ ନାରୀ ଯଦି ମୃଗ ପୁରୁଷ ବ୍ୟତୀତ ଯଦି ଅଲଗା ପୁରୁଷକେ ବିବାହ ହେବା, କାଣା ହେବା? ଆଗୋ ଅଳ୍ପ ଦିନେ ସେଇ ବିଧବା ହୋଇ, ଅଗୋ ଶୁଣ ଦେଇ ମନ କର୍ଣ୍ଣ। ଅଳ୍ପ ଦିନେ ସେଇ ବିଧବା ହୋଇ, ଅଗୋ ଶୁଣ ଦେଇ ମନ କର୍ଣ୍ଣ। ସଖା, ତେଣୁକରି ଚିତ୍ରାଣୀ ନାରୀକେ ମୃଗ ପୁରୁଷ ଦରକାର, ପଦ୍ମିନୀ ନାରୀକେ ଶଶକ ପୁରୁଷ। ତାପରେ ଆସିଗଲା ଶଙ୍ଖିନୀ ସ୍ତ୍ରୀ। ଆଗୋ ଶଙ୍ଖିନୀ ନାରୀର ଗୁଣ ଆର୍ କହିଦେବି ଧନ। ଆଗୋ ଶଙ୍ଖିନୀ ନାରୀର ଗୁଣ ମୁଇଁ କହିଦେବି ଧନ। ଆର୍ ସବୁବେଲେ ଚାରି ସଖୀ ସଙ୍ଗେ ଧରିଥିବ ପୁଣ। ଶଙ୍ଖିନୀ ନାରୀ ସେ ସବୁବେଲେ ଚାରଟା ମାଇକିନାକେ ତାର ପାଶେ ଗଦେଇ ଦେଇଥିବା। ଆର୍ ଇଟା ଅଲଗା ମାଇକିନାକର ବାଛଲ୍ୟ କରୁଥିବା। ବାଛଲ୍ୟ କରୁଥିବା। ହେଲେ ତାର ନେ ଥିବା ଟୁପେ ମାଛି। ଲୋକେ କହେବା ବାଛି ବାଛି। ବାଛି ବାଛି। ଇଟାକେ କହେସନ୍ ଶଙ୍ଖିନୀ ସ୍ତ୍ରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଶଙ୍ଖିନୀ ସ୍ତ୍ରୀକେ କେନ୍ ପୁରୁଷ ଦରକାର? କେନ୍ ପୁରୁଷ ଦରକାର? ଆଗୋ ବୃଷ ପୁରୁଷ ତାହାକେ ଆର୍ ବିଭା ଯେ ହଇବ। ଆଗୋ ବୃଷ ପୁରୁଷ ତାର ଲାଗି ମାଇଗୋ ବିଭା ଯେ ହଇବ। ସଖା, ତ ଶଙ୍ଖିନୀ ନାରୀକେ ବୃଷ ପୁରୁଷ ଦରକାର। ବୃଷ ପୁରୁଷ ଦରକାର। ହଏ। ତାପରେ ଆସିଗଲା ହସ୍ତିନୀ ନାରୀର କଥା। ହଁ, ହଁ, ହଁ। ଆଗୋ ହସ୍ତିନୀ ନାରୀର କଥା ମାଇଗୋ କେଭେ ନାଇଁ ସରେ। ସଖା, ହସ୍ତିନୀ ନାରୀ କେନ୍ତା କରସି? କେନ୍ତା କରସି? ତାର କଥା ଗୁଣ ଗାଏଲେ ବି କେଭେ ନାଇଁ ସରେ। ହଁ। କାଁଥି ଲାଗି ଜାନିଛ କାଁ? କାଁଥି ଲାଗି? ଆଗୋ ବୟସର ଉତ୍ପାତ ହୋଇ ଗୋ ସ୍ୱାମୀକେ ନାଇଁ ଡରେ। ବୟସର ଉତ୍ପାତ ହେଇକରି ହିଟା ସେଟା। ହଏ। ଆର୍ ଏ ପରେ ପଦ୍ମିନୀ ନାରୀ ହେବା ତାର ଆଗୋ, ବୟସ। ହେଥି ଲାଗି ପରେ ତୁମର ଲାଗି ମୋବାଇଲ ଫୋନ ବାହାରଲା ଗୋ। କାଣା ବାହାରଲା? Mobile phone. କାହାର ଲାଗି? ତୁମର ପିଲାମାନଙ୍କର ଲାଗି। ଆମର ଲାଗି? ହଏ। ତମର ଲାଗି ବାହାରଲା। ହଁ। ବୁଝିଲୁ କି ନାଇଁ? ସଖା। ଏଡ଼େଟା, ଏଡ଼େ ଏଡ଼େଟା ବି କମ୍ପାନୀ ଭଲଘା ତମର ଲାଗି ଏଡ଼କିଟା ବହରଉଛେ। ହଏ। ତୁମର ଲାଗି ତ ବାହାରଲା ଗୋ। ବାह, ଇନେ ଚେପେ ଦେବେ। ସଖା, ଆଗୋ ଇ ହସ୍ତିନୀ ନାରୀର ଗୁଣ ମାଇଗୋ କେଭେ ନାଇଁ ସରେ। ଆର୍ ବୟସର ଉତ୍ପାତ ହୋଇ ଗୋ ସ୍ୱାମୀକୁ ନାଇଁ ଡରେ। ସଖା, ସେ ସବୁବେଲେ ତାର ଦିହେଁ ଗର୍ବ ଥିବା। ସେ ଗଣେଶ, ତ ହସ୍ତିନୀ ନାରୀ ସେ ସଦା ସର୍ବଦା ଗର୍ବ ଥିବା, ସେ କେତେବେଲେ ବି ସ୍ୱାମୀ ସେବା ନାଇଁ କରେ। ସତ୍ୟ। ବୟସ ଉତ୍ପାତ ହେଇକରି। ଉତ୍ପାତ। ଆର୍ ଗୁଟେ କାହାର ସେବା ନାଇଁ କରେ ଜାନିଛ କାଁ? କାହାର ସେବା? ଆଗୋ ଶାଶୁ ଶ୍ୱଶୁରର ସେବା ସେ କେବେ ନାଇଁ କରିବ। ଆଗୋ ଶାଶୁ ଶ୍ୱଶୁରର ସେବା ଓ କେଭେ ନାଇଁ କରିବ। ସଖା, ଶାଶୁ ଶ୍ୱଶୁରର ସେବା ନାଇଁ କରେ ତ ନାଇଁ କରେ। ହଁ, ହଁ। ଆଗୋ ବେଲ ଉଦା ଯାଏ ମାଇ ଗୋ, ଆର୍ ଖଟରେ ଶୁଇବ। ରାଜପୁରୁଷ ତାହାକେ ଆରେ ବିଭା ଯେ ହୁଅନ୍ତି। ହସ୍ତିନୀ ନାରୀକେ ଅଶ୍ୱ ପୁରୁଷ ବିବାହ ହେବା। ହଁ, ଠିକ୍ କହିଲୁ। କାଁଥିର୍ ଲାଗି? ବାବଲୁର ଏନ୍ତା ଲୋକଟେ ଦରକାର। ସେ ଅଶ୍ୱ ପୁରୁଷକେ ଯଦି କମ୍ପ୍ଲେନ ଦେବେ ନିଜର ମାଇକିନାର କଥା ମା ବୁଆ, ହଁ, ସେ ତ ବେଶୀ ତାର କନ୍ୟା ନୁ ଜିତି କରି। ନାଇଁ ଜିତବା କାଁ? ତାହା ତ ବେଲୁଦା ଶୋଇବା ତାର ମାଇକିନା। ହଁ। ସଖା, ଶାଶୁ ଶ୍ୱଶୁର ସେବା କେଭେ ନାଇଁ କରେ। ବାଟା ଯଦି ପିଲାର ମା ବୁଆ। ହଁ। ନା ରେ ବାବୁ, ଏନ୍ତା କରି ଶୁଇବ ଯେ କେନ୍ତା କରି ଦୁନିଆ ଚାଲବା ବୋଲେ। ହଁ। ଶୁଇଲା ଯେ କାଁ ହେଇଗଲା ଆଗର ବୋଲେ। କାଁ ହେଇଗଲା? ତ ସେନ୍ତା ଲୋକକେ ଅଶ୍ୱ ପୁରୁଷ ଦରକାର। ଅଶ୍ୱ ବୋଲେ ଘୁଡ଼ା ଲେଖାନ୍ ଲୋକଟେ ଦରକାର। ଘୁଡ଼ା ଲେଖାନ୍ ଦରକାର। ଦେହ ଦୌଡ଼ିବା। ଆର୍ ଅଶ୍ୱ ପୁରୁଷ ଯଦି ବିହା ନାଇଁ ହେବାର, ଅଲଗା ପୁରୁଷ ଯଦି ବିବାହ ହେବା, ହଁ, ଅଳ୍ପ ଦିନେ ବିଧବା ଗୋ ହୋଇବ ସେହି ନାରୀ। ଅଳ୍ପ ଦିନେ ବିଧବା ଗୋ ହୋଇବ ସେହି ନାରୀ। ଅଷ୍ଟାଦଶ ପୁରାଣକେ ଦେଖିବ ସୁନ୍ଦରୀ। ଅଷ୍ଟାଦଶ ପୁରାଣକେ ଦେଖିବ ସୁନ୍ଦରୀ। ଇନେ କାଁ ବୋଲବା? କାଁ ବୋଲବା? ଧରି କରି ଆନ୍ ଘିଚି ଆନ୍, ଧରି କରି ଆନ୍ ଘିଚି ଆନ୍, ଧରି କରି ଆନ୍ ଘିଚି ଆନ୍, ଧରି କରି ଆନ୍ ଘିଚି ଆନ୍। ନା ଗୋ, ସତେ କହେବା? ଅଲବତ। ଯେ କାହାକେ କହେବା? ତତେ କହେବା। ମତେ ଯଦି ଘିଚତା ବୋଲେ ଭଲ୍ ଲାଗତା। ସତେ। ଶୁଣୁଥା। ହଁ। ହେ ଦେ, ହେ ଦେ, ହେ ଦେ। କାଁ ବୋଇଲା? ଗୁଡ଼ ଧରିକରି ଆନ୍ ଘିଚି ଆନ୍। ହଁ, ହେଟା ଗୁଡ଼ ବୋଲଛେ। ହଁ। ଗୁଡ଼ ଧରିକରି ଆନ୍ ଘିଚି ଆନ୍ ବାବା। ମୁଡ଼ ବୋଲଛେ କି ଗୁଡ଼ ବୋଲଛେ କା? କାଣା ଗୁଡ଼ ତ ବୋଲୁଛେ? ହଁ, କହ ତ ଆର୍ ଥରେ କେନ୍ତା କହ। ଜଲଦି ଭାଙ୍ଗି ଦବୁ, ଛୁଆ ଖେଲାମା, ମନ୍ଦିରକେ ଯିବେ। ତ ଖେଲେଇ ଦେମା ଟିକେ। ହଁ। କାଁ ହେବା କହୁଛ ହୋ? ନଦୀର। କାଁ ହଉଛ? ତାହେଲେ ପଲ ଆର୍ କାଣା? ସମଧି ଘର ବି ତ ପାଖେ ଅଛନ୍, ନାଇଁ କେଁ? ଏ ନନୀ, ଇ ମନ ମୋର ତୋରି ପାଇଁ। ମଣ୍ଟୁ ଭାଇ। ଏ ପ୍ରାଣ ମୋର ତୋରି ପାଇଁ। ଜାଣୁ ଏ ସାରା ଦୁନିଆ, ରାଧା ଏକା କୃଷ୍ଣ ପାଇଁ।